ལ་དྭགས་སྐལ་ཏེས་འཛམ་གླིང་ངི་ནང་སྐད་གྲགས་ཨིན་ན་ལ་དྭགས་སི་རྟེན་རྙིང་གུན་ནི་བཀའ་དྲིན་ལ་ལ་དྭགས་འཛམ་གླིང་ངི་ནང་སྐད་གྲགས་ཆེན་མོ་ཞིག་ཡོད་དེ་ནོག། སྐལ་ཏེས་རྟེན་རྙིང་གུན་ནི་ནང་ན་རྙིང་པ་རྟེན་རྙིང་གུན་སྐལ་ཏེས་གཟིགས་ན་རྡོ་སྐུ་གུན་བདེན་པ་ཏེ་ནེ་ལ་དྭགས་སི་ནང་ང་རྟེན་རྙིང་ཚང་མའི་སང་རྙིང་པ་གུན་ནི་ཚུལ་ལ་ཐེ་མཛད་ད་ནོག། ཀ་ཟུག་བརྒྱ་ཕྲག་དྲུག་པ་བདུན་པ་བརྒྱད་པ་གུན་ནི་ནང་ལ་དྭགས་སི་ནང་ང་འི་རྡོ་སྐུའི་དར་ཁྱབ་མ་ཆེན་པོ་ཞིག་བྱུང་པིན་ཞུ་ནོག། ཀ་བོ་ལྟས་ཏེ་ཁྱེར་ན་བོད་དི་ནང་ནང་པའི་བསྟན་པ་དར་རེ་སང་སྔོན་ལ་ལ་དྭགས་སི་ནང་ནང་པའི་བསྟན་པ་དར་ཁན་བོ་གསལ་པོ་ཞིག་མངོན་ཐུབ་བ་ནོག། གལ་ཏེ་ལ་དྭགས་སི་ནང་ནའང་ཀར་གིལ་ལས་ང་དང་ཟངས་དཀར་ཕྱོགས་ལ་སྐྱོད་ན་ནུན་ཀུན་གངས་རི་འཛམ་གླིང་ངི་སྐད་གྲགས་ཅན་ནི་གངས་རི་གུན་བརྒལ་ཏེ་ཟངས་དཀར་ཕྱོགས་ལ་སྐྱོད་ད་ཅི་ན་པོ་ཧ་མ་ལས་ནང་ལ་ཤེས་ཅན་ནི་རྡོ་སྐུ་མང་པོ་ཞིག་མཇལ་རྒྱུ་ཡོད་དེ་ནོག། ལོ་རྒྱུས་ནང་བཞིན་བཅོས་ན་ད་རྟེན་རྙིང་ཤོས་པོ་ཏེ་ནེ་ང་དང་ལ་དྭགས་ལྗོངས་ལ་རྡོ་སྐུ་བོ་གྱུར་རེད་ཀག། རྡོ་སྐུ་ལེ། ད་ཏེ་ནང་ནའང་ལྷག་པར་དུ་ཏེ་ནེ་བོད་རིགས་ལྗོངས་ལ་ད་བཞེངས་ཁན་ནི་ཏེ་རྡོ་སྐུ་ཡིན། ཏེ་ནེ་དུས་རབས་དྲུག་པ་བདུན་པ་བརྒྱད་པ་བར་རུ་ནེ་ན་བཞེངས་ཁན་མ་ཏེ་ནེ་རྟེན་རྙིང་པ་ཐེད་ཀག་ཉ་ལེ། ཀ་བོ་ཏེ་ནེ་ང་དང་སུ་རུ་དཀར་རྩེ་ཀ་བྱམས་པ་ཡོད་དེ་ནོག། ཡ་ཏེ་ན་ཙོགས་ལ་ཏེ་ནེ་ཀར་གིལ་ཨ་པ་ཏི་ཀ་ཏེ་ནེ་རྒྱལ་བ་བྱམས་པ་བཞུགས་ཏེ་ཡོད་དེ་ནོག། ཡ་ཏེ་ན་ཙོགས་ལ་ཏེ་ནེ་ང་དང་བོད་རིགས་མུལ་བི་ཀ་ཏེ་ནེ་མུལ་བི་འཕགས་པ་སྤྱན་རས་གཟིགས་སོགས་ཏེ་ནེ་ཏེ་ལ་སོགས་པ་དང་སྐུ་ཆོས་སྐུ་རྡོ་སྐུ་ཆེ་ཤོས་ཚང་ཀ་འོ་ཏེ་ཚང་ཀ་ཡིན་ཀག། ཏེ་བོ་ཏེ་ནེ་གན་དྷ་རི་བཟོས་ཀ་བཞེངས་པིན་ཞུ་ནོག། ཏེ་བཞེངས་ཁན་བོ་ཏེ་ནེ་བོད་པ་དང་ང་དང་ལ་དྭགས་པ་གངས་ལྗོངས་པའི་ལ་བཟོ་མེན་ཀག། ཏེ་བོ་ཏེ་ནེ་ཀ་བོ་གན་དྷར་ནེ་ཞུ་ཟེར་ན་ཀ་བོ་ཏེ་ནེ་ཀ་བུལ་ཀན་དྷར་ཨབ་གྷ་ནི་སི་ཐན་ཏེ་ནེ་ཀ་ཤི་མིར་རུ་ནང་པ་ཡོད་ཟ་ནེ་ཏེའི་དུས་ལ་ཏེ་ནེ་ཆོས་ཁྱབ་སྤེལ་མཛད་ཅེས་སི་ཕི་ཡ་ཁོང་ཏེ་ནེ་ང་དང་ཨི་རུ་གོ་མ་རང་ལེབ་པིན་ཞུ་ནོག། ཏེ་འོ་ནེ་ཏེ་ནེ་ཆོས་ཁྱབ་སྤེལ་ཞུ་ཁན་ནུ་ནི་ཁྱབ་སྤེལ་ཅོ་ཅེས་ལ་ཏེ་ནེ་སྐད་ཡིག་དགོས་ས་ནོག་པ་ནེ། ཏེ་ནེ་ཁོང་སྐད་ཡིག་བོ་སཾསྐྲྀཏ་ཡིན་ཀག། ཏེ་ནེ་ཡི་གེ་ཁ་རོ་སྟྲི་ནང་ཏེ་ཟུག་སོང་པ་སང་ཏེ་ནེ་ང་དང་མི་འོ་ནེ་ན་ཁྱབ་སྤེལ་ཅོ་མ་ཐུབ་ཀག། ཡིན་ན་ཡང་ཏེ་ནེ་ན་ས་རྩ་ཆེ་ཆེ་འོ་ནི་ཀ་ཏེ་ནེ་རྡོ་སྐུ་བཞེངས་ཏེ་ཏེ་ནེ་ཁོང་སྐྱོད་པིན་ཞུ་ནོག། ཏེ་ན་ཙོགས་ལ་ཏེ་ནེ་ཁོང་བོད་རིགས་གཅིག་པོ་མ་ཚད་པའི་ཏེ་ནེ་ང་དང་ཡིན་ན་གཞུང་འཁོར་རུ་ནང་ལེབ་ཀག། ཀ་བོ་ཏེ་ནེ་ཏེའི་དུས་སི་བཞེངས་ཁན་ནི་ཏེ་ནེ་ང་དང་བྱམས་པ་སངས་རྒྱས་བཅོམ་ལྡན་འདས་སྐྱེར་བཞེངས་དང་ཏེ་ན་ཙོགས་ལ་ཏེ་ནེ་འཕགས་པ་སྤྱན་རས་གཟིགས་ཡོད་དེ་ནོག། ཡ་ད་ཏེ་ན་ཙོགས་ལ་ཏེ་ནེ་དག་ས་ང་དང་མ་ནེ་ཡ་རེ་འདི་ག་རུན་ལ་སྐྱོད་ས་ལ་འདི་ག་རེ་མཁར་པོ་ཆེ་ཁ་ཐོག་ན་ཏེ་ནེ་རིགས་གསུམ་མགོན་པོ་འུན་ཏེ་དུས་ལ་ཏེ་བཟོ་པ་འུན་བརྒྱུད་དེ་བཞེངས་ཁན་ནི་ཏེ་ནེ་རྡོ་རྙིང་ཡ་ཐེ་ནོག་ལེ། ཡ་ཏེ་ན་ཙོགས་ལ་ཏེ་ནེ་སྔན་མ་འུན་མང་ཆེ་བོ་འཕགས་པ་སྤྱན་རས་གཟིགས་ནང་རྒྱལ་བ་བྱམས་པ་མགོན་པོ་སྐུ་བརྙན་ང་དང་མ་ནེ་མང་པོ་ཞིག་ཐོབ་འདུག་ལེ། ཡིན་ན་ཡང་ན་ས་ཁ་ཅིག་ཀ་བོ་ཏེ་ནེ་ཟངས་དཀར་དཔའ་དུམ་འུན་ཏེ་འོ་ནི་ན་ཏེ་ནེ་སངས་རྒྱས་རིགས་ལྔ་ལ་སོགས་པ་ཏེ་ཟུག་བཞེངས་ཁན་ནི་ང་དང་ལོ་རྒྱུས་ཡོད་དེ་ནོག། ཀར་གིལ་ལི་ན་ཡོད་ཁན་ནི་རྡོ་སྐུ་བྱིན་རླབས་ཅན་གུན་མཇལ་ལིན་ནང་དཔའ་དུམ་ཟངས་དཀར་ཕྱོགས་ས་ཆ་ཅིག་ན་ཁོང་གཞུང་ང་ཏེ་ནེ་གནས་ཆེན་རང་དུམ་དགོན་པ་མ་ཧ་ལས་པོ་ཞིག་མཇལ་ལ་ཙམ་ཞིག་ཡིད་འཕྲོག་པོ་ཞིག་མཇལ་རྒྱུ་འདུག། ཀ་ནང་ང་སྐུ་གསུང་ཐུགས་རྟེན་བྱིན་རླབས་ཅན་མ་མང་པོ་ཞིག་མཇལ་ཅེས་འདུག། ཏེ་སྐུ་གསུང་ཐུགས་རྟེན་ནང་ལབ་རིས་གུན་ལ་གཟིགས་ས་ཅིག་ན་པོ་བདེན་པ་ཏེ་དུས་སི་མི་མང་གུན་མ་སྐལ་བ་ཅན་བསོད་བདེ་ཅན་དད་པ་ཅན་ཡོད་ཁན་བོ་གསལ་པོ་ཞིག་མངོན་ཐུབ་འདུག། རང་དུམ་དགོན་པའི་ནང་ཏེ་ནེ་དགོན་པ་ཁོ་རང་ཏེ་ནེ་དབེན་པའི་གནས་ཤིག་ག་ཆགས་ཏེ་འདུག། མཇལ་ལ་ཙམ་ཞིག་གི་སྔོན་ལ་ཞུས་ཁན་ནང་བཞིན་ཡིད་འཕྲོག་པོ་ཞིག་མཇལ་རྒྱུ་འདུག། ཏེའི་སྟིང་ནེ་ང་ཞ་སྤེན་ཚེ་ལ་བརྒྱུད་དེ་དཔའ་དུམ་ཕྱོགས་ས་ཆ་ཅིག་ན་པོ་མཇལ་མི་མང་པོ་ཞིག་ཨི་གནས་བྱིན་རླབས་ཅན་གུན་གནས་མཇལ་ཞུ་ལ་སྐྱོད་དིན་ལ་རྒྱལ་སལ་ལིན་གནས་མཇལ་ལ་སྐྱོད་ད་མཛད་དུག་པིན། ཡང་ཟངས་དཀར་རི་རྒྱལ་ས་དཔའ་དུམ་མི་ནང་ལེབ་བ་ཅིག་ན་པོ་བདེན་པ་ཏེ་ནེ་ཧ་མ་ལས་ནང་ལ་ཤེས་སི་ཡུལ་ཞིག་བདེ་མོ་ཞིག་ཀ་ནང་ཆོས་ལུགས་ཚང་མའི་ཏེ་ནེ་གནས་གུན་མཇལ་ཅེས་དང་ཏེ་ནང་ཏེ་ནེ་རྡོ་སྐུ་བྱིན་རླབས་ཅན་ ཧ་ལས་པོ་ཞིག་བདེན་པ་མཇལ་ཅེས་ཤིག་འདུག་གང་འདུག། ཏེ་ནེ་མི་མང་ཀུན་ནེ་གཟིགས་ཤེས་སང་ཨིན་ནོག། རྒྱལ་བ་རིགས་ལྔ་པོ་ཏེ་ནེ་ཐོག་མའི་སངས་རྒྱས་ཞུ་བ་ནོག། ད་ཏེ་བོ་ཏེ་ནེ་ང་ཏང་དཀྱིལ་འཁོར་ནང་ཅི་ཏོང་ཅི་ཞིག་ག་ཡོད་ནང་རྒྱུད་སྡེ་བཞིའི་དཀྱིལ་འཁོར་རི་ནང་ཏེ་ནེ་དཀྱིལ་འཁོར་གྱི་གཙོ་བོ་ཙོགས་པོ་ཏེ་ནེ་སངས་རྒྱས་རིགས་ལྔ་པོ་ཆ་ནོག་ལེ། ཏེ་སངས་རྒྱས་རིགས་ལྔ་ལ་བརྟེན་ཏེ་ཏེ་ནེ་ལྷ་ཚོགས་སྣ་ཚོགས་ཅིག་ཡོང་བ་ནོག། དཀྱིལ་འཁོར་རྒྱས་བསྡུས་སི། ཏེ་ནང་ཏེ་ནེ་ཁག་ཅན་ཁག་ཅན་ཙོགས་པོ་ཏེ་ནེ་ཀ་ནེ་མེད་ང་ཏང་གཙོ་བོ་སངས་རྒྱས་རིགས་ལྔ། ཏེ་ནེ་བྱང་ཆུབ་སེམས་དཔའ་བཞི། ཏེ་ནེ་བྱང་ཆུབ་སེམས་དཔའ་16། ཏེ་ནེ་མཆོད་ལྷ་བརྒྱད། ཏེ་ན་ཙོགས་ལ་སྒོ་མ་བཞི་ཟེར་ཁན་པོ་ཏེ་ནེ་ང་ཏང་དཀྱིལ་འཁོར་ཚང་མའི་ནང་ཧ་ལམ་ཚང་སྟེ་ཡོང་བ་ནོག། ཏེ་བོ་ཏེ་ནེ་ཅི་ཕི་ཡན་ཀག་ཟེར་ན་ཏེ་ནེ་ང་ཏང་སྒོམ་ཅེས་སི་ཕི་ཡན་ཀག་ལེ། ཀ་བོ་ཏེ་ནེ་དཀྱིལ་འཁོར་བརྒྱུད་དེ་ཏེ་ནེ་དཀྱིལ་འཁོར་ང་ཏང་ཉམས་ལེན་ཅོ་ཁན་ནི་ཨིན་ན་ཏེ་ནེ་དཀྱིལ་འཁོར་ལ་གོ་མ་སློབ་སྦྱོང་ཅོ་དགོས་ས་ནོག། ཏེ་སྟིང་ནེ་ཏེ་ནེ་བླ་མ་འོ་ནི་ཀ་ནེ་དཀྱིལ་འཁོར་ང་ཏང་ཉམས་ལེན་ཅོ་ཅེས་སི་ཕི་ཡ་ཏེ་ནེ་དབང་ལུང་ཏེ་ཟུག་སལ་ཅེས་སི་ཁོང་སྲོལ་ཡོད་དེ་ནོག། ཏེ་སྟིང་ནེ་ཏེ་ནེ་བླ་མའི་ངོ་སྤྲོད་མཛད་ཁན་ནང་བཞིན་ཏེ་ནེ་ང་ཏང་དཀྱིལ་འཁོར་གྱི་ཀ་ཤར་སྒོ་ཡོང་ནོག། ཤར་རི་བྱང་ཆུབ་སེམས་དཔའ་ཏེ་ནེ་སངས་རྒྱས་མི་བསྐྱོད་པ་ཡོད་ན། ལྷོའི་ཏེ་ནེ་སྒོའི་ཀ་ལྷོའི་སངས་རྒྱས་པོ་ཏེ་ནེ་སངས་རྒྱས་རིན་ཆེན་འབྱུང་ལྡན། ཏེ་ནེ་ནུབ་པའི་སངས་རྒྱས་པོ་སངས་རྒྱས་འོད་དཔག་མེད། བྱང་ངི་སངས་རྒྱས་པོ་སངས་རྒྱས་དོན་ཡོད་གྲུབ་པ། ཏེ་ནེ་དབུས་པའི་ཀ་ཏེ་ནེ་སངས་རྒྱས་རྣམ་པར་སྣང་མཛད་ཡོད་དེ་ནོག། ད་ཏེ་བོ་ཏེ་ནེ་སྒོམ་སྒྲུབ་ཅོ་དགོས་ཤེས་སི་རྒྱུ་མཚན་པོ་ཀ་བོ་ཏེ་ནེ་ང་ཏང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་ཕི་ཡ། སངས་རྒྱས་ཀྱི་ཏེ་ནེ་ད་ཡེ་ཤེས་ལྔ་ཟེར་ཏེ་ཡོང་བ་ནོག་ཡ་ལེ། མེ་ལོང་ལྟ་བུའི་ཡེ་ཤེས། མཉམ་ཉིད་ཡེ་ཤེས། སོར་རྟོག་ཡེ་ཤེས། བྱ་གྲུབ་ཡེ་ཤེས། ཆོས་དབྱིངས་ཡེ་ཤེས་ཟེར་ཏེ། ཀ་བོ་ཏེ་བོ་ཏེ་ནེ་ཏེ་བོ་ཙོགས་སེ་ཏེ་ནེ་ཡེ་ཤེས་ལྔ་ང་ཏང་ན་ཐོབ་སྟེ། ཏེ་ནེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ་ཏེ་ཙོགས་སེ་ཉོན་མོངས་པ་འོ་འཇོམས་ཏེ། ཏེ་ནེ་ཏེ་བོ་ཨི་ཟུག་ཆ་ཅེས་སི་ཕི་ཡ། ཏེ་བོ་ཏེ་ནེ་སངས་རྒྱས་རིགས་ལྔ་པོ་ཁོ་རང་ཁམས་ལྔའི་རང་མདངས་ཨིན་ཀག། སངས་རྒྱས་རིགས་ལྔ་པོ་ཏེ་ནེ་སྐུ་མདོག་སོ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 ་ཡོང་བ་ནོག་ལེ། སྔོན་སེར་དཀར་དམར་ལྗང་ཞུས་ཏེ། ཏེ་ན་ཙོགས་ལ་ཏེ་བོ་ཏེ་ནེ་སྐུ་མདོག་ལྔ་པོ་ཏེ་ནེ་ཁམས་ལྔའི་རང་མདངས་ཨིན་ཀག། ས་ཆུ་མེ་རླུང་ནམ་མཁའ་ཞུས་ཏེ། འོ་ད་ཏེ་ཙོགས་ལ་ཏེ་ནེ་སྒོམ་སྒྲུབ་ཅོ་ཅེས་སི་ཕི་ཡ། ཏེ་ནེ་དཀྱིལ་འཁོར་བོ་ཁག་ཅན་གྱུར་པ་སང་། དུས་ཤིག་ག་ཀ་བོ་བླ་མ་ལོ་ཙཱ་བ་རིན་ཆེན་བཟང་པོས་ཏེ་ནེ་ང་ཏང་ཨེ་རུ་བསྟན་པ་སྤེལ་ལེ་སྐབས་ལ་ཏེ་ནེ་ཁོང་ངི་ཅི་བོ་ཚང་མ་ཏེ་ནེ་དཀྱིལ་འཁོར་གྱི་སྒོ་ནེ་ཏེ་ནེ་སྒྲུབ་པ་ཉམས་ལེན་མཛད་ཅེས་སི་སྲོལ་ཅིག་ཤུགས་ཆེན་མོ་དར་ཏེ་ཡོད་དེ་ནོག། ང་ཏང་ཉར་མ་ད་ང་ཏང་མ་ལུས་ས་ནོག། ཡ་ཏེ་ཙོགས་ལ་དག་ས་ང་ཏང་མཇལ་རྒྱུ་ཡོད་ཁན་ཨ་ཅི་སུམ་མདའ་མང་རྒྱུ་འུན་ལ་སྐྱོད་ན་ཏེ་ནེ་དཀྱིལ་འཁོར་ཁོ་རང་རྐྱང་མ་ནེ་ལོགས་རིས་ལ་ཡོད་ཀག། ཏེ་ན་ཙོགས་ལ་འབུར་སྐུ་ཡ་བཞེངས་ཏེ་ཡོད་ཁན་མོ་ཏེ་ནེ་སངས་རྒྱས་རིགས་ལྔ་དང་བྱང་ཆུབ་སེམས་དཔའ་ལ་སོགས་པ་ཏེ་ཟུག་གི་ཏེ་ནེ་དཀྱིལ་འཁོར་གྱི་ལྷ་ཚོགས་ཀུན་བཞེངས་ཏེ་ཡོད་ཁན་མོ་ང་ཏང་མ་ནེ་མང་པོ་ཞིག་ཐོབ་བ་ནོག། ཡ་ཏེ་ན་ཙོགས་ལ་ཕྱི་ཡང་ཏེ་ནེ་ང་ཏང་རྡོ་བ་བོ་ནི་ཀང་སངས་རྒྱས་རིགས་ལྔ་བཞེངས་ཏེ་ང་ཏང་ ཉེ་ཐུབ་དུས་རབས་10པ་9པ་10པའི་ནང་བཞེངས་མཁན་ཏེ་ནེ་ང་ཏང་དག་ས་ཤེ་དག་ས་ང་ཏང་ཤེ་མཁར་རི་ཏེ་ཀ་ཀ་བ་ཤེ་མཁར་ཆུང་ངི་ནཱ་ག་ཟེར་ནོག། ཏེ་ཀ་ཏེ་ནེ་སངས་རྒྱས་རིགས་ལྔའི་སྐུ་བརྙན་ཏེ་ཀ་ང་ཏང་བྲག་ག་བརྐོས་ཏེ་ཡོད་དེ་ནོག། ཏེ་བང་ཞུ་ཅེས་ལ་སྐྱིད་ལྡེ་ཉི་མ་དགོན་ནེ་ཏེ་ཟ་ནེ་རྒྱ་པ་ཆོས་སྐྱིད་ལྡེ་ཉི་མ་དགོན་ལ་ཏེ་ནེ་ཁྲིག་སེ་ནང་ཤེ་ས་གཞི་ཚང་མ་ཕུལ་པ་སང་ཏེ་བོ་ས་རྟགས་ཙོགས་ཤིག་བཞེངས་པིན་ཞུ་ནོག། ཅི་ཞུ་ན་སྔན་མ་རྒྱལ་དུས་ཀུན་ཟ་ནེ་ཡ་བླ་མ་ལོ་ཙཱ་བ་རིན་ཆེན་བཟང་པོའི་དུས་རབས་པོ་ཡིན་པ་ན་ཡིན་ཟ་ནེ་ཏེ་ནེ་ཡོ་གའི་དཀྱིལ་འཁོར་ལ་བརྟེན་ཏེ་ཏེ་བོ་ཏེ་ནེ་ཤུགས་ཆེན་མོ་དར་ཏེ་འདུག། ཏེ་བོའི་བྱས་ཏེ་ཏེ་ནེ་སངས་རྒྱས་རིགས་ལྔ་བོ་ང་ཏང་ཡུལ་ཁག་མང་པོའི་ནང་མཇལ་ཅེས་ལ་ཐོབ་པ་ནོག། སྐབས་སྐབས་སི་ཀ་མི་མང་ཀུན་ནེ་ཆོས་དར་ཁྱབ་མཛད་ཅེས་སི་གནས་སྐབས་ཀུན་ཏེན་ན་དུས་ཀུན་ནང་བསྟུན་ཏེ་མ་དར་ཁྱབ་ཆེན་མོ་ཞིག་བྱུང་སྟེ་ཡོད་མཁན་བོ་གསལ་པོ་ཞིག་མངོན་ཐུབ་འདུག། ཀ་ཟུག་ཟངས་དཀར་རི་ནང་དག་ས་སྔོན་ལ་ཞུས་མཁན་ནང་བཞིན་རྒྱལ་བ་རིགས་ལྔ་མ་གསལ་གསལ་ཞིག་མཇལ་ཐུབ་ཅེས་འདུག། མཁས་དབང་ཀུན་ནི་གལ་ཏེ་རྒྱལ་བ་རིགས་ལྔའི་སྐོར་ལ་མོལ་མཁན་ཀུན་ནི་ཀ་ནང་བརྟག་མཛད་ན་ནང་པ་སངས་རྒྱས་པའི་ཆོས་ལུགས་ལ་འཛིན་མཁན་ཀུན་ནི་ཐོག་མའི་སངས་རྒྱས་རྒྱལ་བ་རིགས་ལྔ་མ་བསྟེན་ན་ཅང་ཐབས་ཤིག་མེད་དེ་ནོག། ཡུ་མན་པའང་གནས་མཇལ་རྡོ་སྐུའི་གཏེར་ནང་གནས་མཇལ་ཀུན་ནི་སྐོར་ལ་མི་མང་ཀུན་ལ་སྟིང་མང་ཡིན་ན་གནས་བྱིན་རླབས་ཅན་ཀུན་ནི་ཀ་ཟངས་དཀར་རི་ནང་གནས་བྱིན་རླབས་ཅན་རྟེན་བྱིན་རླབས་ཅན་མ་མང་པོ་ཞིག་མཇལ་ཅེས་འདུག། སྟིང་མང་མུ་མཐུད་དེ་ཟངས་དཀར་རི་ནང་ཡང་རྡོ་སྐུ་དང་འབྲེལ་ཏེ་ས་ནི་གནས་ཆེན་ནི་གནས་མཇལ་མི་མང་ཀུན་ནི་མཛད་ཅེས་ཨིན་ནོག།